ଯିବା ଜଗତସିଂହପୁର ମକର ମେଳା। ବର୍ତ୍ତମାନ ଆମେ ମାନେ ଆସି ପହଞ୍ଚି ଗଲୁ ମକରରେ। ଏଠି ଦେଖୁଥିବା ସମସ୍ତ ଜିନିଷ ମାତ୍ର 5 ଟଙ୍କାରେ। ସେଥିପାଇଁ ଆମ ପିଲାଙ୍କର ଗହଳି ଲାଗିଥିଲା ଏଇଠି। ଦେଖନ୍ତୁ ଏଇଟା ମୁଁ 99 ଟଙ୍କାରେ କିଣିଲି, ବଢିଆ ହେଇଛି। ଏହି ମକର ମେଳାଟି ମକର ସଂକ୍ରାନ୍ତି ଠାରୁ ଆରମ୍ଭ ହୋଇ ପ୍ରାୟ ମାସେ ପର୍ଯ୍ୟନ୍ତ ପଡ଼ି ରହେ। ଏଠି ଆପଣ ସବୁ ପ୍ରକାର ଜିନିଷ ପାଇପାରିବେ। ଘରକରଣାର ସମସ୍ତ ଜିନିଷ ଏଠି ଆପଣଙ୍କୁ ମିଳିପାରିବ। ତା ସହିତ ଘରକୁ ଡେକୋରେଟ୍ କରିବା ପାଇଁ ବିଭିନ୍ନ ପ୍ରକାର ସୁନ୍ଦର ସୁନ୍ଦର ଫୁଲ ଆଉ ଫଳ ମଧ୍ୟ ଆପଣ ପାଇପାରିବେ। ସବୁଆଡ଼ ବୁଲି ସାରିବା ପରେ ଆମମାନଙ୍କୁ ଟିକେ ଭୋକ ଲାଗିଥିଲା, ସେଥିପାଇଁ ଆମେମାନେ ଚାଉମିନ ଟିକେ ଖାଇଥିଲୁ। ଏଥର ମକରରେ ପଡ଼ିଥିଲା ରୋମାନ୍ସ ସର୍କସ୍, ତେଣୁ ଆମେମାନେ ଖାଇସାରି ବାହାରି ପଡ଼ିଲୁ ସର୍କସ୍ ଦେଖିବା ପାଇଁ। ଚାଲନ୍ତୁ ଏବେ ଦେଖିବା ସର୍କସର କିଛି ଝଲକ। सर्कस देखी बुलाबुली सारी एबे आमे फेरुचु घरकू। एटा देखि आपण माने कोन होउचंदी इलेक्ट्रिक ना एटा होची बस टिकेट। हम माने जो मकर बुलिया पे आसनदिलु एटा होची तार बस टिकेट। मकररु मु आ पिला माने मिसी एतक सारा जिंस आनी के आसीथिलु। खेलनाटा की आंची कि रे? मैं मु आंची। एटा केते टका नेला? 50 टका। एटा मु आंची। सब छोटे छोटे छुआंग जिंस आंचो। पिला माने मकर आंथवा जिंस आपण देखिले मु एबे मो हाथ दे जिंस आपण पे आंची देखंतु। बहुत बढ़िया है जगन्नाथटी। जाऊ एते सुंदर चित्रटी हाथ रे आंकी कि से मो पई आनी थिवारु ताको अशेष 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 धन्यवाद। वेलकम मैडम। एठी सरिला हमर मकर ब्लॉग टी वीडियो टी भलो लागिथिले लाइक कमेंट एवं शेयर करिवे। जय जगन्नाथ।